ܚܕܐ ܣܘܥܬܐ ܛܥܢܬܐ ܣܘܟܠ̈ܐ ܥܡܘܩ̈ܐ، ܡܓܫܡܢܝ ܠܕܒܚܬܐ ܕܣܗܕ̈ܐ، ܐܢܝ ܕܪܫܡ ܠܗܝ ܐܘܪܚܐ ܕܐܝܬܘܬܐ. ܚܙܝܐ ܝܠܗ ܣܡܝܠܐ ܚܘܪܩܢܐ ܕܡܬܒܬܐ ܕܟܐܦܐ ܕܐܣܐ، ܝܢ حجر أساس، ܩܐ ܒܢܝܬܐ ܕܩܝܡܬܐ ܕܣܗܕ̈ܐ ܕܣܡܝܠܐ. ܐܗܐ ܩܝܡܬܐ ܕܒܬ ܦܝܫܐ ܕܟܪܐ ܚܝܐ ܩܐ ܝܘܒܠ̈ܐ ܐܬܝܢ̈ܐ، ܡܚܙܘܝܐ ܝܠܗ ܚܕܟܡܐ ܥܕܢܬ̈ܐ ܡܡܪ̈ܥܢܐ ܓܘ ܬܫܥܝܬܐ ܕܐܗܐ ܫܘܦܐ، ܘܟܐ ܡܫܢܝܐ ܫܬܩܐ ܥܬܝܩܐ ܠܚܕ ܩܠܐ ܪܡܐ ܕܡܨܘܬ ܒܘܬ ܙܕܩܐ ܘܚܐܪܘܬܐ. ܐܕܝܘܡ ܒܬ ܚܙܚ ܡܬܒܬܐ ܕܟܐܦܐ ܕܐܣܐ ܓܘ ܣܡܝܠܐ. ܦܘܫܘܢ ܡܢܢ. Heyva Ap, eger em berê xwe bideyne bo devera me, heyveka karesatbar e. Destpêka heyva Ap, eger em va sala ber çav werbigirin, sala 2014 ne gelek dûr, cînosayda gelê Êzidî ye li Şengalê û dewrûber. Piştî hefteyekê cînosayda gelê Aşûrî ye. We li 25 heyva Ap sala 1988ê cînosayda gelê Kurdistanê ye bi musulman ve û Êzidî ve û Krîstiyan ve. Wate di vê heyvê de her sê pêkhatê di resenê di devera Behdîna serdestê rejîmê di êk dîv êkê we serdestê heman eqliyet we heman boçûn, em hemiyê tûşî cînosaydê bûn. Wate qedera me ew bûye. Xweşî û nexweşiya em ê pêk ve bûye. Çarenivîsê me yê pêk ve bûye. Ber hindê jî divêtin em xweşî û nexweşiya de jî beşdar bîn, we birayê têk bîn, we li xwe, we li birayê xwe xwedan derbikevin. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܩܒܘܠܘܟܘܢ ܝܘܚ ܒܫܝܢܐ ܐܕܝܘܡ ܓܘ ܕܐܗܐ ܝܘܡܐ ܬܫܥܝܬܢܝܐ، ܩܕ ܐܝܓܗ ܩܕܡܝܬܐ ܓܘ 93 ܫܢ̈ܐ ܐܝܩܪܐ ܩܐ ܣܗܕ̈ܐ ܕܣܡܝܠܐ ܦܐܫ ܡܘܬܒܐ. ܒܬܪ 93 ܫܢ̈ܐ ܡܢ ܕܐܗܐ ܓܘܢܚܐ ܕܫܩܠ ܠܗ ܫܘܦܐ ܕܪܩܘܒܠ ܕܐܘܡܬܢ، ܒܢܝ̈ ܐܘܡܬܢ ܐܬܘܪܝܐ ܠܐܟܐ ܥܠ ܕܐܗܐ ܐܪܥܐ. ܩܡ ܟܠ ܡܢܕܝ ܒܥܝܢ ܩܒܠܢ ܒܫܝܢܐ ܥܠ ܐܪ̈ܚܐ ܕܐܝܬܠܢ ܠܐܟܐ ܐܕܝܘܡ. ܥܡܢ ܝܠܗ ܐܝܟ ܕܚܙܐ ܠܘܟܘܢ، governor ܕܕܗܘܟ، ܥܠܝ ܬܬܪ، ܗܘܝ ܒܣܝܡܐ ܕܝܠܗ ܐܬܝܐ. ܗܪ ܕܗܝ ܥܕܢܐ ܐܝܬܠܢ ܩܝܘܡܐ ܕܡܕܒܪܢܐ ܕܟܘܪܕܣܬܢ، ܡܝܩܪܐ ܡܣܥܘܕ ܒܪܙܢܝ، ܡܝܩܪܐ ܥܒܕ ܐܠܡܗܝܡܢ، ܪܒܐ ܒܫܝܢܐ ܝܠܗ ܐܬܝܐ. ܗܪ ܕܗܝ ܥܕܢܐ ܐܝܬܠܢ ܐܪ̈ܚܐ ܐܚܪ̈ܢܐ ܕܝܢܐ ܥܡܢ ܠܐܟܐ، ܗܠܒܬ ܥܒܕ ܐܠܡܗܝܡܢ ܒܪܙܢܝ، ܗܠܒܬ ܡܝܩܪܐ ܦܘܙܝ ܚܪܝܪܝ، chairman ܕܕܝܘܢ ܕpresident ܒܪܙܢܝ، ܢܝܟܝܪܒܢ ܒܪܙܢܝ، ܘܥܡܢ ܝܠܗ ܩܝܘܡܐ ܕprime minister عبد الله حاج محمود، ܝܠܗ Minister of Martyrs، ܝܢ شهداء and أنفال، Martyrs and أنفال. ܗܪ ܕܗܝ ܥܕܢܐ Doctor ܒܝܢ ܣܘܠܝܡܢ ܝܠܗ ܩܝܘܡܬܐ ܕKDP ܕܠܐܟܐ ܕܕܗܘܟ. ܗܠܒܬ ܥܡܢ ܝܠܗ ܩܕܝܫܘܬܗ ܡܪܝ ܐܘܐ ܬܠܝܬܝܐ، ܒܫܝܢܐ ܐܬܐ ܠܘܟܘܢ ܟܣܝ. بە ناوی خوای گەورەی میهرەبان. ئامادەبووانی بەڕێز، میوانە بەڕێزەکان، زۆر بە گەرمی بەخێرهاتنی هەموو لایەکتان دەکەین. ئەمڕۆ بەشدارین لە ساڵڕۆژی کۆمەڵکوژی ئاشوورییەکان لە هەرێمی کوردستان. لەم یادەدا پەیامی بەڕێز سەرۆکی حکوومەتی هەرێمی کوردستانتان پێشکەش ئەکەین. بۆ بیرکردنەوە لە کارەساتێکی گەورە و ئازاربەخش لە مێژووی ناوچەکەدا، ئەویش کارەساتی کۆمەڵکوژی ئاشوورییەکان بەهۆی ڕێکەوتنی دەوڵەتە زلهێزەکان و دەوڵەتانی ناوچەکە لە ساڵی 1930 کە گەلانی عێراق لە بەرامبەر کاردانەوەیان نواند و بۆیە لە بەرەبەیانی 11ی ئابی ساڵی 1933 لەلایەن سوپای عێراقەوە هێرشێکی گەورە و بەرفراوان کرایە سەر ناوچەکە و گەمارۆی گوندی سێمێڵ و بەوپەڕی دڵڕەقی و توندوتیژییەوە کەوتنە گیانی گوندنشینەکانی ئەو دەڤەرە و کۆمەڵکوژییەکی گەورەیان لە دژی ئاشوورییەکان ئەنجامدا. بەو هۆیەشەوە زیاتر لە 500 کەس لە ئاشوورییەکان کۆمەڵکوژ کران. لەو دەمەدا گەلی ئاشووری وەک یەکێک لە گەلە ڕەسەن و نیشتەجێیەکانی ئەم ناوچەیە تووشی توندوتیژی و ستەمی گەورە بوونەوە. لە ئەنجامی ئەم کارەساتەدا هەزاران هاوڵاتی ناوچەکە ماڵ و مەنزڵیان بەجێهێشت و ئاوارە و دەربەدەر کران. Endam û nûnerên hemî dezgehên hikûmî û hizbî û leşkerî. Amadebûna hewe nîşana rêzgirtin li pêkvejiyan û baweriyeka mezin a we ye bi rabirdû û ew xwîna bo azadiyê hatiye riştin. Û amadebûna kesên yekem û beşdariya layenê serkirdayetiya siyasî û hikûmî li vêrê dikin wek nûnerê cenabê serokî kak Ebdulmuheymin Barzanî, qedaseta Patriyak Mar Awayê Sê, serokê Kelîsa Rojhilata Aşûriyan, kak Fewzî Herîrî, nûnerê serokê herêmê û kak Ebdullah wek wezîrê şehîdan û nûnerê hikûmeta Herêma Kurdistanê û hemî hevalên dîtir, ayînî û siyasî û hikûmî. Amaje ye bo ew îstratîjiyet û ew siyaseta li vê herêmê, li Herêma Kurdistanê diête peyrewkirin ku siyaseta pêkvejiyanê ye. ܦܐܝ ܕܓܘ ܕܐܗܐ ܦܪܡܢ ܡܢ 3 ܗܠ 5000 ܐܬܘܪ̈ܝܐ ܙܟܝ̈ܐ ܦܝܫ ܠܗܘܢ ܦܪܝܡܐ. لەم جینۆسایدەدا 3000 تاوەکو 5000 ڕۆڵەی ئاشووری بێ ئەوەی هیچ تاوانێکیان هەبێت سەربڕاو کراون. ܕܠܐ ܣܒܒ ܘܕܠܐ ܪ̈ܚܡܐ. بێ بەزەیی و زۆر بە دڕندەیانە. ܢܫ̈ܐ ܘܙܥܘܪ̈ܐ ܘܣܒ̈ܐ ܘܟܗܢ̈ܐ ܘܥܠܡܝ̈ܐ. ئافرەت و منداڵ، پیر و پیاوانی ئایینی. ܘܓܪ̈ܡܝܗܝ ܗܠ ܐܕܝܘܡ ܝܘܡܐ ܠܐܟܐ ܝܢܐ ܠܘܬܢ. ܪܘܦܬܝܢ ܬܐ ܐܡܪܘ ܠܐ ܠܝ ܐܝܡܐ ܠܝܪܢ. ܡܩܘܚܐ ܝܢܐ ܐܢܝ ܓܪ̈ܡܐ ܓܘ ܫܬܩܝܗܝ. ܘܐܡܐ ܣܟܢܐ ܗܘܪ ܠܒܝܕܢܓܝܢ ܕܝܬ. ܟܕ ܛܡܝܪ̈ܐ ܬܚܘܬ ܥܦܪܐ. لەبەر ئەوەی ئەو ستەمە گەورەیەی بەسەریان هاتووە لە ژێر خاکدا نێژراون. ܒܘܬ ܛܠܘܡܝܐ ܕܗܘܝܐ ܝܠܗ ܥܠܝܗܝ ܘܒܘܬ ܗܩܘܬܝܗܝ ܕܗܫ ܒܣܦܪܐ ܝܢܐ ܩܕ ܩܒܠܝ ܠܗ ܡܢ ܕܐܗܐ ܐܬܪܐ ܕܥܝܪܩ. لەبەر ئەو ستەمە گەورەیەی کە لەبەر مافەکانیان لێیان کراوە، چاوەڕێی دەکەن لە وڵاتی عێراقدا وەربگرن. الاعتراف بالجينوسايد. شنو تعليقكم، وشنو تعليقكم على دعم الرئيس مسعود بارزاني في تأسيس هذا الكومبلكس أو مجمع التذكاري؟ ܡܢܕܝ ܩܕܡܝܐ ܐܚܢܢ ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܪܫܢܐ ܡܣܥܘܕ ܒܪܙܢܝ ܩܐ ܣܢܕܬܗ ܩܐ ܒܢܝܬܐ ܕܐܗܐ مجمع، ܕܐܗܐ complex genocide. نحن نشكر فخامة الرئيس كاك مسعود بارزاني لقيامه بدعم وبناء هذا النصب التذكاري أو هذا المجمع التذكاري لمذابح سميل الآشورية. ܐܗܐ ܡܢܕܝ ܠܐ ܝܠܗ ܐܚܟܝ ܩܐ ܐܬܘܪ̈ܝܐ ܚܝܢ̈ܐ ܕܠܐܟܐ، ܝܠܗ ܩܐ ܐܬܘܪ̈ܝܐ ܕܟܠܗ ܕܘܢܝܐ، ܐܝܟܐ ܕܟܠ ܐܝܟܐ ܕܒܚܝܐ ܝܢܐ. هذا النصب ليس فقط للآشوريين اللي مقيمين في كردستان، بل للآشوريين اللي موجودين بكل العالم. واليوم كل العالم دي يشوفون، كل الآشوريين الموجودين بالعالم دي يشوفون مثل هذه المراسيم الجميلة. ܐܝܢܐ ܒܕܗܝ ܥܕܢܐ ܐܝܬܠܢ ܣܦܪܬܐ ܡܢ ܫܘܠܛܢܐ ܕܐܬܪܐ ܕܥܝܪܩ ܩܕ ܡܘܕܐ ܒܕܐܗܐ ܩܛܠ ܥܡܐ، ܒܕܐܗܐ genocide، ܪܘܫܡܐܝܬ ܦܝܫܐ ܡܘܕܝܬܐ ܓܘ ܦܪܠܡܢ ܕܐܬܪܐ ܕܥܝܪܩ. إلى الآن نحن بانتظار أن تقوم الحكومة في بغداد أو بالبرلمان في بغداد الاعتراف بهذه الجريمة، الجينوسايد اللي صدرت بحق الشعب الآشوري العراقي. ܗܠܒܬ ܐܚܢܢ ܐܕܝܘܡ ܝܘܡܐ ܐܝܩܪܐ ܓܘܪܐ ܓܡܝܥܐ ܝܘܚ ܠܐܟܐ ܥܠ ܕܐܗܐ ܐܪܥܐ ܒܪܝܟܬܐ ܕܡܕܝܢܬܐ ܕܣܡܝܠܐ، ܘܥܡ ܕܐܗܐ ܟܢܫܐ ܒܪܝܟܐ ܩܕ ܡܬܒܚ ܠܟܐܦܐ ܕܫܬܐܣܬܐ ܕܚܕܐ ܩܝܡܬܐ ܦܪܝܫܬܐ ܘܕܝܠܢܝܬܐ ܠܐܝܩܪܐ ܕܪ̈ܘܚܬܐ ܕܒܢܘܢ̈ܐ ܕܥܡܢ ܣܗܕ̈ܐ ܕܣܡܝܠܐ ܘܚܕܪ̈ܘܢܗ، ܐܢܝ ܕܦܝܫܠܗܘܢ ܩܛܝܠܐ ܥܠ ܐܝܕܬ̈ܐ ܕܚܘܟܡܐ ܡܠܟܝܐ ܕܕܥܒܪ ܕܥܝܪܩ ܫܢܬܐ ܕ1933. ܗܠܒܬ ܠܐܟܐ ܐܢܢܩܝܬܐ ܝܠܗ ܩܕ ܡܕܟܪܚ ܕܘܙܘܬܐ ܓܪܐ ܕܫܘܠܛܢܘܬܐ ܕܐܩܠܝܡܐ ܕܟܘܪܕܣܬܢ ܘܦܪܝܫܐܝܬ ܡܝܩܪܐ ܪܫܢܐ ܡܣܥܘܕ ܒܪܙܢܝ، ܩܕ ܐܘܢ ܐܝܐ ܩܐ ܓܗܐ ܕܬܪܝ ܡܨܚ ܐܡܪܚ ܡܩܪܘܒܐ ܝܠܗ ܚܕܐ ܬܫܡܫܬܐ ܓܘܪܬܐ ܠܐܝܩܪܐ ܕܐܢܝ ܐܣܘܪ̈ܐ ܒܣܝܡ̈ܐ ܘܛܝܡܢ̈ܐ ܘܒܪ̈ܝܟܐ ܩܕ ܐܝܬܢ ܒܝܠ ܬܪܘܝ ܥܡ̈ܐ ܕܪܪ̈ܐ، ܥܡܐ ܐܬܘܪܝܐ ܘܥܡܐ ܩܘܪܕܝܐ، ܓܘ ܡܬܚܐ ܕܠܐ ܐܢܝ 100 ܫܢ̈ܐ ܐܚܪ̈ܝܐ ܐܝܢܐ ܡܐܐ ܕܫܢ̈ܐ ܕܥܒܝܪ̈ܐ. ܗܠܒܬ ܚܕ ܦܘܠܚܢܐ ܝܗܘܐ ܡܬܒܬܐ ܟܐܦܐ ܕܫܬܐܣܬܐ ܕܦܛܪܝܪܟܝܘܢ ܘܒܢܝܬܐ ܕܩܠܝܬܐ ܦܛܪܝܪܟܝܬܐ ܓܘ ܡܕܝܢܬܐ ܕܐܪܒܝܠ، ܗܘܝ ܒܣܝܡܐ ܪܒܐ. ܘܐܕܝܘܡ ܝܘܡܐ ܠܐܟܐ ܚܕܐ ܓܗܐ ܐܚܪܬܐ ܡܕܟܘܪܐ ܝܠܗ ܩܕ ܥܡܐ ܐܬܘܪܝܐ ܝܠܗ ܚܕ ܡܢ ܕܐܢܝ ܥܡ̈ܐ ܩܕ ܡܘܩܪܒܐ ܝܠܗ ܕܒܚ̈ܐ ܥܠ ܐܘܪܚܐ ܕܚܐܪܘܬܐ ܕܐܗܐ ܐܬܪܐ. ܒܘܬ ܗܕܟ ܘܠܐ ܥܠ ܟܠܗ ܫܘܠܛܢ̈ܐ، ܥܠ ܟܠܗ ܐܡܘܬ̈ܐ، ܩܕ ܐܕܝܘܡ ܝܘܡܐ ܝܢܐ ܐܢܝ ܒܚܟܡܐ ܥܠ ܕܐܗܐ ܐܪܥܐ، ܘܥܡܐ ܐܬܘܪܝܐ ܥܡܐ ܥܡܝܗܝ ܝܠܗ ܥܠ ܕܐܗܐ ܐܪܥܐ ܒܚܝܐ ܡܬܚܐ ܕܟܡܐ ܫܢ̈ܐ، ܩܕ ܦܝܫܝ ܡܘܩܝܡܐ ܗܕܟܐ ܬܚܪܘܢܝܐ ܒܣܝܡܐ، ܩܕ ܦܝܫܝ ܠܐ ܐܚܟܝ ܩܐ ܝܠ̈ܐ ܘܢܘܓ̈ܐ ܐܚܢܢ ܡܐܟ ܐܬܘܪ̈ܝܐ، ܐܝܢܐ ܩܐ ܐܘܦ ܝܠ̈ܐ ܘܢܘܓ̈ܐ ܕܟܠܗ ܡܟܝܢ̈ܐ ܥܡ̈ܐ ܕܒܚܝܐ ܝܢܐ ܥܠ ܕܐܗܐ ܐܪܥܐ، ܩܕ ܝܕܥܝ ܩܕ ܐܬܘܪ̈ܝܐ ܘܒܢܝ̈ ܐܘܡܬܢ ܐܬܘܪܝܬܐ ܐܝܡܢ ܕܝܢܐ ܒܫܩܠܐ ܚܕ ܙܕܩܐ ܥܠ ܕܐܗܐ ܐܪܥܐ ܝܢ ܓܘ ܚܘܟܡܐ، ܠܐ ܝܠܗ ܡܥܢܝܘܗ ܩܕ ܝܠܗ ܚܕ ܡܢܕܝ ܙܘܕܐ، ܐܝܢܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܒܨܘܪܐ ܒܪܒܪ ܕܐܢܝ ܕܒܚܝܬ̈ܐ ܓܘܪ̈ܐ ܩܕ ܡܘܩܪܒܐ ܝܠܗ ܐܗܐ ܥܡܐ. ܒܫܘܪܝܐ ܪܒܐ ܒܫܝܢܐ ܠܘܟܘܢ، ܗܪ ܗܕܟ ܒܪܘܟܘܢ ܥܐܕܐ ܕܡܘܠܕܐ ܕܡܪܢ ܘܫܬܚܬܐ ܠܟܠ ܐܬܘܪܝܐ. ܕܘܙܘܬܐ ܐܝܟ ܕܝܬܘܢ ܚܙܝܐ ܕܝܘܚ ܐܬܝܐ ܠܐܟܐ ܩܕ ܡܬܒܬܐ ܕܟܐܦܐ ܕܐܣܐ ܐܘ مشروع ܕܡܬܒܬܐ ܕܟܐܦܐ ܕܐܣܐ ܕܣܡܝܠܐ. ܕܘܙܘܬܐ ܐܝܟ ܕܚܙܝܐ ܝܬܘܢ ܝܠܗ ܚܕ ܝܘܡܐ ܬܫܥܝܬܢܝܐ ܩܐܠܢ ܡܢ ܫܢܬܐ 1933 ܐܚܢܢ ܐܝܟ ܐܬܘܪ̈ܝܐ ܕܟܪܚ ܘܣܦܪܚ ܠܗܕܟܐ ܓܕܫܐ ܕܡܬܒܚ ܚܕ ܐܝܩܪܐ ܠܐܢ ܕܡܐ ܕܐܢ ܣܗܕ̈ܐ ܕܗܘܐ ܠܗܝ. ܗܠܒܬ ܐܕܝܘܡ ܓܡܝܥܐ ܝܘܚ ܠܐܟܐ ܟܠ ܒܢܝ̈ ܥܡܢ ܐܬܘܪܝܐ، ܡܫܬܐܠܢ̈ܐ، ܪ̈ܘܫܡܝܐ ܕܓܒ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ، ܓܒ̈ܐ ܩܘܪ̈ܕܝܐ، ܓܒ̈ܐ ܟܘܪܕܣܬܢܝ̈ܐ، ܘܒܢܝ̈ ܥܡܢ، ܚܕ ܣܗܡܐ ܓܘܪܐ ܡܢ ܒܢܝ̈ ܥܡܢ ܠܐܟܐ ܝܘܚ ܩܕ ܡܬܒܬܐ ܕܟܐܦܐ ܕܫܬܐܣܬܐ ܥܠ ܕܟܪܐ ܕܣܗܕ̈ܐ ܕܐܘܡܬܢ ܐܢܝ ܕܦܝܫ ܠܗܘܢ ܩܛܝܠܐ، 7 ܒܛܒܚ 1933، ܒܝܕ ܓܝܣܐ ܥܝܪܩܝܐ ܒܪܒܪܝܐ ܒܕܗܘ ܙܒܢܐ. ܐܬܝܐ ܝܘܚ ܩܕ ܡܬܒܚ ܟܐܦܐ ܕܫܘܬܐܣܐ ܠܕܐܗܐ ܩܝܡܬܐ، ܩܕ ܦܝܫܐ ܐܝܢ ܡܐܟ ܚܕܐ ܣܗܕܬܐ، ܩܕ ܒܢܝ̈ ܥܡܢ ܠܐܟܐ ܦܝܫܐ ܝܠܗ ܩܛܝܠܐ، ܒܪܝܐ ܝܠܗ ܩܛܠ ܥܡܐ، ܠܥܡܢ ܐܫܘܪܝܐ ܠܐܟܐ ܩܡ ܩܘܪܒܐ ܕ100 ܫܢ̈ܐ ܩܡ ܐܕܝܘܡ. ܚܕܘܬܐ ܓܘܪܬܐ ܝܠܗ، ܐܝܢܐ ܝܘܡܐ ܪܒܐ ܪܒܐ ܚܫܢܐ ܝܠܗ ܗܪ ܒܕܗܝ ܥܕܢܐ. ܘܠܝܬܐ ܝܠܗ ܩܕ ܐܕܝܘܡ ܝܘܡܐ ܐܢܝ ܕܡܘܕܟܪܐ ܠܝ ܘܡܘܡܟܢ ܐܚܪ̈ܢܐ ܡܝܩܪ̈ܐ ܦܝܫܝ ܗܕܝܪ̈ܐ ܠܐܟܐ، ܩܕ ܛܠܒܚ ܫܘܒܚܐ ܘܪܘܡܪܡܐ ܠܪܘܚܐ ܕܐܢܝ ܣܗܕ̈ܐ ܐܢܝ ܕܦܝܫ ܠܗܘܢ ܩܛܝܠܐ، ܦܝܫ ܠܗܘܢ ܡܝܬܐ، ܩܕ ܐܕܝܘܡ ܝܘܡܐ ܐܚܢܢ ܠܐܟܐ ܟܠܚ ܠܕܐܗܐ ܐܪܥܐ ܘܗܡܙܡܚ ܘܛܠܒܚ ܙܕܩܐ ܕܐܘܡܬܐ ܕܝܢ. ܒܛܠܒܐ ܝܘܚ ܩܕ ܕܐܗܐ ܦܪܣܬ، ܩܕ ܟܠܢ ܓܒ̈ܐ ܘܓܘܫܡܐ ܦܘܠܝܛܝܩܝ̈ܐ، ܫܘܬܐܣ̈ܐ ܐܘܡܬܢܝ̈ܐ، ܩܐ ܗܕܟܐ ܦܪܣܬ ܐܘܡܬܢܝܐ، ܟܠܢ ܗܘܚ ܡܘܕܠܐ، ܐܝܕܐ ܓܘ ܐܝܕܐ. ܣܒܒ ܡܘܕܝ ܕܗܘܐ ܣܒܒ ܕܠܐ ܚܕܪܬܢ ܕܘܙܘܬܐ، ܐܢܐ ܚܫܒܢ ܪܒܐ ܚܕܟܐ ܝܠܗ ܐܢ ܡܕܘܩܚ ܡܢ ܓܢܒܪܘܬܐ ܕܐܗܐ ܝܘܡܐ، ܝܘܡܐ ܓܢܒܪܐ، ܝܘܡܐ ܚܫܢܐ. ܩܘܡ ܠܗ ܗܘ ܓܕܫܐ ܒܘܫ ܓܘܪܐ ܡܪܫ ܥܡܢ ܓܘ ܬܫܥܝܬܐ ܚܕܬܐ ܕܥܡܢ ܐܫܘܪܝܐ. ܛܠܒܐ ܝܘܢ، ܒܗܝܒܝ ܝܘܢ ܩܕ ܗܘܚ ܡܢܬܝܢ̈ܐ ܩܐ ܡܒܪܝܬܐ ܕܐܗܐ ܩܝܡܬܐ، ܩܕ ܗܡܫܐ ܗܘܝܐ ܟܠܝܬܐ ܘܗܘܝܐ ܚܕܐ ܣܗܕܘܬܐ ܩܐ ܟܠܗ ܥܡܐ ܘܟܠܗ ܐܢܝ ܕܐܬܐ ܬܦܩܝ ܓܘ ܕܐܗܐ ܕܘܟܬܐ ܒܪܝܟܬܐ، ܓܘ ܕܐܗܐ ܕܘܟܬܐ ܩܕܝܫܬܐ، ܩܕ ܠܐܟܐ ܩܡ ܩܘܪܒܐ ܕ100 ܫܢ̈ܐ ܒܪܝܐ ܝܠܗ ܐܗܐ ܩܛܠ ܥܡܐ ܕܪܩܘܒܠ ܕܥܡܐ ܕܝܢ. ܫܘܒܚܐ ܘܪܘܡܪܡܐ ܚܕܐ ܓܗܐ ܐܚܪܬܐ ܩܐ ܣܗܕ̈ܐ ܕܣܡܝܠܐ، ܩܐ ܣܗܕ̈ܐ ܕܐܘܡܬܢ، ܩܐ ܣܗܕ̈ܐ ܕܐܬܪܢ ܒܪܝܟܐ ܒܝܬ ܢܗܪܝܢ. ܐܕܝܘܡ 4 ܒܟܢܘܢ ܐܚܪܝܐ ܓܘ ܦܢܝܬܐ ܕܣܡܝܠܐ ܓܡܝܥܐ ܝܘܚ ܠܡܬܒܬܐ ܕܐܡܪܚ ܠܗ ܟܐܦܐ ܕأساس، ܢܨܒܐ ܕܣܗܕ̈ܐ ܕܐܘܡܬܢ، ܦܪܡܐ ܕܣܡܝܠܐ 1933. ܗܠܒܬ ܡܢ ܫܢ̈ܐ ܪܒܐ، ܙܘܕܐ ܠ20 30 ܫܢ̈ܐ ܛܠܝܒܚ. ܫܟܝܪܐ ܐܠܗܐ ܐܕܝܘܡ استجابة ܒܪܐ ܠܗ ܡܢ حكومة الإقليم. ܗܘ ܒܣܝܡܐ ܩܕ ܐܗܐ ܫܘܠܐ ܦܐܫ ܒܪܝܐ. ܗܠܒܬ ܐܝܬ ܗܘܐ ܠܗ ܓܪܐ ܒܘܫ ܙܘܕܐ ܚܒܪ̈ܘܬܢ ܓܘ ܩܢܛܪܘܢ ܡܪܕܘܬܢܝܐ ܩܕ ܦܝܫܠܗ ܐܬܐ ܠܗ ܠܩܕܡܐ ܫܘܠܛܢܐ ܕإقليم، ܛܠܒ ܠܗ ܡܢ محافظة، محافظة ܐܬܐ ܠܗ ܠܩܕܡܐ. ܘܐܚܢܝ ܗܠܒܬ ܠܐ ܟܠܚ ܠܕܐܝܐ، ܣܒܒ ܠܐ ܝܠܗ ܐܚܟܝ ܢܨܒܐ، ܡܬܚ ܢܨܒܐ، ܝܥܢܝ ܐܡܪܚ ܠܗ ܕܣܗܕ̈ܐ، ܘܐܠܐ ܣܗܕ̈ܐ ܐܝܬ ܠܗ ܚܩܘܬܐ. ܘܥܡܐ ܕܣܗܕ̈ܐ ܕܝܠܗ ܥܡܐ ܐܬܘܪܝܐ ܓܘ ܦܢܝܬܐ، ܐܬܘܪܝܐ ܟܠܕܝܐ ܣܘܪܝܝܐ. ܐܗܐ ܐܝܬ ܠܗ ܚܩܘܬܐ ܕܐܢܐ ܣܗܕ̈ܐ ܐܝܬ ܗܘܐ ܠܗ، ܐܡܪܚ، ܐܝܬܘܬܐ ܠܐܟܐ ܓܘ ܕܐܘܐ ܐܬܪܐ. ܐܕܝܘܡ ܡܨܐ ܠܝ ܓܘ دستور العراقي ܡܠܘܐܐ 18 ܡܢ دستور عراقي، ܩܕ ܐܢ ܡܪ̈ܘܬܐ ܕܐܢܐ ܣܗܕ̈ܐ ܒܙܘܕܐ، ܩܕ ܝܠܗ ܟܘܝܟܐ ܡܢ ܐܬܪܐ ܕܥܝܪܩ ܩܐ ܣܘܪܝܐ، ܩܕ ܐܢܝ ܗܘܐ ܠܗ ܚܩܘܬܐ ܕܝܪܐ شهادة جنسية، ܚܕ ܓܗܐ ܐܚܪܬܐ ܐܝܟ جنس، ܐܝܟ ܥܝܪܩܝܐ ܐܨܠܝܐ، ܘܗܘܐ ܠܗ ܟܠ ܚܩܘܬܐ ܓܘ ܕܐܘܐ ܐܬܪܐ. ܦܐ ܛܢܢ ܡܢܬܚ ܡܢ ܫܘܠܛܢܐ ܕܐܩܠܝܡܐ ܩܕ ܐܬܐ ܠܗ ܠܩܕܡܐ، ܣܒܪܐ ܐܝܬܠܢ ܐܦ ܫܘܠܛܢܐ ܕܒܓܕܕ ܐܬܐ ܠܩܕܡܐ، ܓܘ ܩܢܘܢܐ ܕܐܬܪܐ ܦܝܫܐ ܡܘܕܝܬܐ ܒܝܗ، ܡܘܕܝ ܒܝܗ ܕܝܗ، ܩܕ ܐܘܐ ܦܪܡܐ، ܝܥܢܝ ܐܘܐ ܓܕܫܐ ܓܘܪܐ، ܐܡܪܚ ܠܗ مذابح ܣܡܝܠܐ ܘܝܘܡܐ ܕܣܗܕ̈ܐ ܕܝܢ، ܦܝܫܐ ܡܘܕܝܐ ܒܝܗ ܕܝܗ ܘܚܩܘܝܬ̈ܐ ܦܝܫܝ ܢܛܝܪ̈ܐ. ܘܐܗܐ ܡܪܕܘܬܐ ܐܬܪܝܬܐ ܠܐ ܐܚܟܝ ܓܘ ܐܘܡܬܢ، ܡܪܕܘܬܐ ܐܬܪܝܬܐ ܩܒܠܐ ܠܗ ܩܕ ܐܘܐ ܓܕܫܐ ܗܪ ܕܐܟܝ ܕܚܠܒܓܐ ܗܘܐ ܠܗ ܩܐ ܩܘܪܕܝܐ ܪܘܫܡܐܝܬ، ܗܪ ܗܕܟ ܙܐ ܦܪܡܐ ܕܣܡܝܠܐ ܝܗܘܐ ܩܐ ܐܘܡܬܢ، ܒܠܟܐ ܪܒܐ ܒܘܫ ܙܘܕܐ ܡܢ ܚܠܒܓܐ ܩܐ ܕܗܝ ܥܕܢܐ. ܝܥܢܝ ܗܘ ܝܘܡܐ ܙܘܕܐ ܡܢ 3000 ܦܝܫܠܗ ܩܛܝܠܐ ܘ6500 ܗܘܐ ܣܦܩ ܠܗ. ܐܢܝ ܐܕܝܘܡ ܝܗܘܐ ܒܠܟܐ ܕܐܡܪܢ ܠܗ، ܐܢ 3000 ܝܗܘܐ 30، 40 ܐܠܦ̈ܐ ܐܢܫ̈ܐ. ܦܐ ܒܘܬ ܗܕܟ ܚܕ ܓܗܐ ܐܚܪܬܐ ܒܬ ܐܡܪܢ ܓܡܝܥܐ ܝܘܚ ܠܐܟܐ ܩܐ ܡܬܒܬܐ ܕܟܐܦܐ ܕأساس، ܟܐܦܐ ܕܩܘܪܢܝܬܐ ܐܡܪܚ ܠܗ، ܟܐܦܐ ܕܩܘܢܓܝܬܐ، ܢܛܪܐ ܕܣܗܕ̈ܐ ܕܣܡܝܠܐ، ܘܒܣܒܪܐ ܝܘܚ ܗܘܝܐ أساس ܩܐ ܬܡܡܬܐ ܕܒܥܘܝ̈ܬܢ ܐܚܪ̈ܢܐ، ܕܝܠܗ ܐܢ ܐܡܪܚ ܠܗ، ܐܪܥܬܐ ܘܡܬܘܬܐ ܕܐܝܬܠܢ ܩܛܪܐ ܓܘ ܕܝܢ ܝܠܗ عقارات ܕܝܢ ܓܘ ܐܬܪܐ بصورة عامة، ܩܕ ܗܘ تجاوز ܦܐܫ ܡܘܪܡܐ ܘܐܢ ܒܥܘܝ̈ܬܢ ܦܝܫܝ، ܐܡܪܚ ܐܬܝ ܠܩܕܡܐ ܠܒܥܘܝ̈ܬܢ، ܗܝ ܫܪܝܟܘܬܐ ܘܫܘܬܦܬܐ ܓܘ ܐܬܪܐ ܗܘܝܐ ܫܪܝܟܘܬܐ ܫܪܝܪܬܐ. ܠܐ ܐܚܟܝ ܩܐ ܫܟܠܐ ܝܢ ܩܐ ܡܚܙܝܬܐ، ܠܐ، ܩܕ ܩܕ ܫܪܪܝ ܐܢ ܙܕܩ̈ܐ ܕܐܘܡܬܢ، ܩܕ ܝܢܐ ܙܕܩ̈ܐ ܫܪܝܪ̈ܐ، ܠܐ ܝܘܚ ܛܠܝܒܐ ܚܕ ܡܢܕܝ ܙܘܕܐ، ܐܚܢܝ ܝܘܚ ܫܪܝܟܐ ܘܫܘܬܦܐ، ܐܘܐ ܐܬܪܐ ܕܐܒܗ̈ܬܢ ܝܠܗ. ܠܐ ܝܘܚ ܐܬܪܐ ܢܘܟܪܝܐ. ܦܪܨܘܦܐܝܬ 36 ܕܒܚ̈ܐ ܐܝܬ ܠܝ ܓܘ ܕܐܝܐ ܐܪܥܐ. ܕܡܐ ܫܦܝܚܐ ܝܠܗ ܡܢ عائلة، ܡܢ ܐܚܟܝ ܡܢ عائلة. ܗܪ ܗܕܟ ܙܐ ܟܠ ܚܕ ܒܢܝ̈ ܐܘܡܬܢ ܕܠܐܟܐ ܓܘ ܦܢܝܬܐ ܐܝܬ ܠܗ ܗܘ ܕܒܚܐ ܕܒܝܚܐ ܝܠܗ. ܐܚܢܝ ܠܐ ܝܘܚ ܢܘܟܪ̈ܝܐ، ܡܪܐ ܕܐܬܪܚ، ܠܐ ܝܘܚ ܒܟܪܝܬܝ ܓܘ ܒܝܬ ܐܦ ܚܕ. ܕܠܐ ܡܢܬܐ ܓܪܓ ܦܝܫܝ ܐܢ ܙܕܩ̈ܐ ܫܘܪܪܐ، ܘܡܢܕܪܫ ܒܐܡܪܢ ܗܘܐ ܒܣܝܡܐ ܩܕ ܐܕܝܘܡ ܐܬܐ ܠܗ ܠܩܠܢ، ܩܕ ܡܬܘܚ ܐܗܐ ܟܐܦܐ ܕܢܨܒܐ. ܗܝܒܝ ܐܝܬܠܢ ܩܘܪܒܐ ܥܕܢܐ ܦܐܫ ܬܘܡܡܐ ܒܢܝܬܐ ܕܝܗ، ܩܕ ܦܐܫ ܕܟܝܪܐ ܫܢܬܐܝܬ ܠܕܐܗܐ ܐܘܡܬܐ، ܡܬܚ ܐܝܩܪܐ ܠܕܗܘ ܕܡܐ ܕܣܗܕ̈ܐ ܕܝܠܗ ܬܦܝܚܐ ܠܕܐܝܐ ܐܪܥܐ ܒܘܬ ܚܛܪ ܙܕܩ̈ܐ ܕܐܘܡܬܐ، ܒܘܬ ܚܛܪ ܐܝܩܪܐ ܘكرامة ܕܐܝܐ ܐܘܡܬܐ. ܒܣܝܡܐ. ܐܕܝܘܡ ܟܠܝܐ ܝܘܚ ܠܐܪܥܐ ܕܚܐܪܘܬܐ، ܐܪܥܐ ܕܣܗܕ̈ܐ، ܐܪܥܐ ܕܣܡܝܠܐ، ܐܪܥܐ ܕܐܒܗ̈ܬܢ. ܗܕܝܪܐ ܝܘܚ ܐܝܟ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ ܥܠ ܕܐܗܐ ܬܫܡܫܬܐ ܕܝܢܐ ܩܝܡܐ ܒܝܗ، ܕܝܢܐ ܒܥܒܪܐ 93 ܫܢ̈ܐ ܠܩܛܠ ܥܡܐ، ܒܢܝ̈ ܥܡܢ ܐܬܘܪܝܐ. ܐܕܝܘܡ ܚܕ ܝܘܡܐ ܪܒܐ ܒܪܝܟܐ ܝܠܗ، ܚܕ ܝܘܡܐ ܪܒܐ ܬܫܥܝܬܢܝܐ ܩܘܡܝܐ ܝܠܗ ܩܕ ܗܘܚ ܟܠܢ ܗܕܝܪܐ، ܩܕ ܡܕܥܚ ܩܐ ܥܡܢ ܘܩܐ ܐܡܘ̈ܬܐ ܐܚܪ̈ܢܐ ܕܝܘܚ ܒܚܝܐ ܡܢܗ، ܐܚܢܢ ܝܘܚ ܚܕ ܥܡܐ ܚܝܐ، ܝܘܚ ܐܡܝܢܐܝܬ ܠܡܙܠܬܐ ܕܣܗܕ̈ܐ ܕܝܢ. ܩܘܠܚ ܝܗܒܐ ܩܐ ܕܐܢܝ ܣܗܕ̈ܐ ܩܕ ܗܘܚ ܐܡܝܢܝ̈ܐ ܓܘ ܟܠ ܫܒܝܠܐ ܐܘܡܬܢܝܐ ܦܘܠܝܛܝܩܝܐ. ܐܕܝܘܡ ܚܕ ܝܘܡܐ ܝܠܗ ܓܪܓ ܟܠ ܥܡܐ ܕܝܢ، ܥܡܐ ܐܬܘܪܝܐ، ܗܘܐ ܟܦܝܫܐ ܘܡܢ ܓܒܢ ܦܘܠܝܛܝܩܝܐ، ܩܕ ܟܦܫܝ ܠܕܐܝܐ ܚܕܝܪܘܬܐ، ܠܕܐܝܐ ܓܡܥܬܐ ܬܫܥܝܬܢܝܬܐ ܬܐܪܝܟܝܬܐ. ܣܒܒ ܡܢ ܒܬܪ 93 ܫܢ̈ܐ ܠܕܐܝܐ ܩܛܠ ܥܡܐ، ܐܕܝܘܡ ܝܘܡܐ ܚܕ ܡܢܕܝ، ܚܕ صرح ܗܕܟܐ ܗܘܝܐ ܝܠܗ ܩܘܡܝܐ ܩܐ ܒܢܝ̈ ܥܡܢ. ܓܪܓ ܟܠܢ ܗܘܚ ܦܝܫܚ ܣܢܕܚ ܠܗ ܩܕ ܐܙܠ ܠܩܕܡܐ ܐܘܐ ܫܘܠܐ، ܣܒܒ ܝܠܗ ܚܕ ܗܝܒܝ ܘܕܥܬܝܕ ܩܐ ܒܢܘܢ̈ܐ ܕܥܡܢ ܕܝܢܐ ܒܚܝܐ ܓܘ ܐܬܪܐ ܕܐܒܗ̈ܬܢ ܐܟܐ، ܘܐܢܝ ܕܝܢܐ ܚܝܐ ܠܒܕܪ. ܐܕܝܘܡ ܝܘܡܐ ܒܛܠܒܐ ܝܘܚ ܩܕ ܟܠ ܓܘܫܡܢ ܦܘܠܝܛܝܩܝܐ، ܫܘܬܐܣܢ، ܟܠ، ܩܕ ܗܘܐ ܚܕ ܬܚܡܢܬܐ ܓܘ ܕܐܘܐ ܫܒܝܠܐ ܐܘܡܬܢܝܐ، ܡܢܫܐ ܠܕܐܢܝ ܬܚܡܢܝܬ̈ܐ ܕܝܢܐ ܒܠܝܓܐ ܒܝܗ، ܐܝܢܝ ܝܠܗ ܗܢܝܢܐ ܦܪܨܘܦܝܐ، ܗܢܝܢܐ ܓܒܝܐ، ܩܕ ܟܠܢ ܦܠܚܚ ܝܠܗ ܩܐ ܕܐܗܐ ܐܘܡܬܐ، ܝܠܗ ܫܘܠܐ ܕܡܙܠܬܐ ܕܣܗܕ̈ܐ ܕܐܘܡܬܢ، ܫܒܝܠܢ ܘܦܘܠܚܢܢ ܓܒܐ ܦܘܠܝܛܝܩܝܐ ܝܠܗ ܗܘܚ ܐܡܝܢܐܝܬ ܠܡܙܠܬܐ ܕܣܗܕ̈ܐ ܕܐܘܡܬܢ ܐܬܘܪܝܬܐ. ܗܠܒܬ ܐܕܝܘܡ ܝܗܘܐ ܚܕ ܝܘܡܐ ܬܫܥܝܬܢܝܐ ܐܝܟ ܕܝܬܘܢ ܒܝܕܥܝܐ، ܐܢܐ 93 ܫܢ̈ܐ ܦܪܡܢ ܣܡܝܠܐ ܡܘܕܝܬܐ ܒܝܗ ܠܐ ܝܠܗ ܐܬܝܬܐ ܠܐܝܬܘܬܐ. ܪܒܐ ܓܘܪܒܐ ܝܢܐ ܡܢ ܫܪܝܬܐ ܕܦܪܡܢ، ܦܪܩܬܐ ܕܦܪܡܢ ܡܢ 33، ܣܗܕܐ ܡܪܝ ܐܝܫܥ ܫܡܥܘܢ ܓܘܪܒܐ ܝܠܗ ܩܐ ܪܒܐ ܫܢ̈ܐ ܩܕ ܚܕ ܡܘܕܝܬܐ ܬܒܝܠܝܬܐ ܡܝܬܝ ܠܐ ܝܠܗ ܡܨܝܐ. ܗܘܝܐ ܝܢܐ ܕܪܩܘܒܠܝ̈ܐ، ܗܘܝܐ ܝܢܐ ܐܢܫ̈ܐ ܡܢ ܓܘܢ ܕܪܩܘܒܠܝ̈ܐ، ܫܘܠܛܢܐ ܕܥܝܪܩ ܗܘܝܐ ܝܠܗ ܕܪܩܘܒܠ، ܫܘܠܛܢܐ ܕܐܢܓܠܣܢܝ̈ܐ ܗܘܝܐ ܝܠܗ ܕܪܩܘܒܠ، ܠܐ ܝܘܚ ܡܨܝܐ ܡܢܕܝ ܡܝܬܚ ܠܗ ܠܐܝܬܘܬܐ. ܐܕܝܘܡ ܝܠܗ ܚܕ ܝܘܡܐ ܬܫܥܝܬܢܝܐ ܠܕܐܗܐ ܐܪܥܐ، ܐܗܐ ܐܪܥܐ ܕܝܠܗ ܨܒܝܥܬܐ ܒܕܡܐ ܕܣܗܕ̈ܢ. ܐܗܐ ܬܪܡܝܬܐ، ܐܗܐ ܟܐܦܐ ܦܝܫܠܗ ܡܘܬܒܐ ܐܕܝܘܡ، ܘܒܥܝܚ ܐܚܢܢ ܡܢ ܩܘܕܡܐ ܫܪܝ ܒܢܝܬܐ. ܘܗܠܒܬ ܐܗܐ ܡܢܕܝ ܒܬ ܐܬܐ ܠܐܝܬܘܬܐ، ܘܐܗܐ ܒܬ ܗܝܪܐ ܩܕ ܡܘܕܝܬܐ ܐܬܝܐ ܡܢ ܫܘܠܛܢܐ ܕܥܝܪܩ ܕܐ، ܘܗܕܝܐ ܦܠܚܚ ܥܡ ܕܐܢܝ ܬܠܬܐ ܩܝܘܡ̈ܐ ܕܝܢ ܕܣܩܠܗܘܢ ܓܘ ܦܪܠܡܢ، ܗܡܘܢܐ ܝܘܢ ܐܢܝ ܒܬ ܡܝܬܝ ܠܗ ܚܕ resolution ܓܘ ܦܪܠܡܢ ܕܥܝܪܩ، ܘܐܚܢܢ ܡܢ ܐܡܪܝܟܐ ܒܬ ܥܒܕܚ ܠܗ ܫܘܠܢ ܡܢ ܫܘܠܛܢܐ ܕܐܡܪܝܟܐ ܕܡܬܝ pressure ܥܠ ܫܘܠܛܢܐ ܕܥܝܪܩ ܩܕ ܥܒܕܝ ܡܘܕܝܬܐ ܒܣܡܝܠܐ. ܟܡܐ ܝܠܗ ܐܢܢܩܝܬܐ ܐܕܝܘܡ ܗܕܟܐ ܫܘܠܐ ܦܐܫ ܗܘܝܐ ܠܐܟܐ ܘܗܕܟܐ، ܚܘܫ ܐܡܪܚ، صرح ܓܘܪܐ، ܚܕ ܫܘܦܐ ܩܐ ܣܗܕ̈ܢ؟ ܗܠܒܬ ܐܚܢܢ ܠܐܟܐ ܐܗܐ ܠܐ ܝܠܗ ܐܚܟܝ ܐܝܩܪܐ ܩܐ ܣܗܕ̈ܢ، ܝܠܗ ܐܝܩܪܐ ܩܐ ܟܠܘܟܘܢ ܚܝܢ̈ܐ ܕܠܐܟܐ. ܐܗܐ ܒܥܝܚ ܐܚܢܢ ܐܘܡܬܢ ܠܐܟܐ ܢܝܫܢ ܡܘܕܝ ܝܠܗ ܐܚܢܢ ܓܘ ܓܠܘܬܐ. ܢܝܫܢ ܝܠܗ ܐܚܢܘܟܘܢ ܠܐܟܐ ܚܝܝܬܘܢ ܪܚܬ، ܚܝܝܬܘܢ ܣܠܡܬ، ܗܘܝ ܠܘܟܘܢ ܫܘܠܢ̈ܐ، ܙܕܩ̈ܐ ܕܝܘܟܘܢ ܦܝܫܝ ܢܛܝܪ̈ܐ. ܝܥܢܝ ܠܐ ܗܘܝܬܘܢ second class citizens، ܗܘܝܬܘܢ first class citizens ܡܐܟ ܟܠ ܚܕ ܐܚܪܢܐ ܠܐܟܐ. So ܐܗܐ ܝܠܗ ܢܝܫܢ ܥܠܝܐ ܘܐܢܐ ܗܡܘܢܐ ܝܘܢ ܐܗܐ ܢܝܫܢ ܕܘܠܗ ܬܡܘܡܐ ܢܝܚܐ ܒܢܝܚܐ، ܣܒܒ ܒܚܙܝܐ ܝܘܚ ܚܕ positive، ܚܕ ܡܢܕܝ رد إيجابي ܡܢ ܫܘܠܛܢܐ ܕܐܩܠܝܡ. ܘܐܚܢܢ follow up ܕܥܒܕܚ ܠܕܐܢܐ ܡܢܕܝܢ̈ܐ ܗܡܫܐ ܠܐ ܟܠܚ. ܐܝܬܠܢ قصة التجاوزات، ܦܠܚܚ ܐܠܗ، ܦܠܚ ܠܢ ܓܡܥܝܬ̈ܐ ܒܘܬ ܕܝܗ ܓܘ ܕܐܢܐ ܝܘܡܢ̈ܐ، ܘܠܐ ܟܠܚ ܗܠ ܐܝܓܗ ܕܟܠ ܚܕ ܚܩܘܬܐ ܕܐܝܬ ܩܐ ܐܘܡܬܢ ܠܐܟܐ ܦܝܫܐ ܡܘܕܪܬܐ. ܐܝܟ ܡܨܝܬܢ. ܪܒܐ ܨܦܝܝ، ܬܪܝ ܒܘܩܪ̈ܐ ܐܚܪ̈ܝܐ، ܡܢܝ ܝܠܗ ܥܒܝܕܐ design ܐܘܐ monument، ܝܢ ܐܢܐ، ܐܘܐ ܟܠܗ ܒܢܝܢܐ؟ ܐܗܐ ܝܗܘܐ Nova، ܚܕ company ܕܟܠܗ ܦܠܚܐ ܓܪܫܢ ܫܟܠܐ ܡܢܗ، ما شاء الله ܪܒܐ ܝܢܐ ܟܠܗ ܐܪܕܚܠܐ ܝܢܐ، architects ܝܢܐ، ܚܕ ܫܘܠܐ ܪܒܐ ܫܦܝܪܐ ܝܢܐ ܥܒܝܕܐ ܕܘܙܘܬܐ. ܟܠܗ ܐܬܘܪ̈ܝܐ ܝܢܐ ܬܚܘܬ ܡܕܒܪܢܘܬܐ ܕܕܟܬܘܪ ܝܘܚܢܐ ܙܝܥܐ. ܪܒܐ ܨܦܝܝ. ܘܒܘܩܪܝ ܐܚܪܝܐ ܝܠܗ ܐܝܡܢ ܝܠܗ، ܝܥܢܝ، scheduled to finish، ܐܝܡܢ ܒܬ ܦܪܩ ܐܘܐ؟ ܒܠܐ ܐܚܢܢ ܓܪܘܒܚ ܓܠܕܘܬܐ، ܐܚܟܝ ܗܠܐ ܠܝܬܠܢ ܝܘܡܐ، ܗܠ ܐܝܓܗ ܕܗܡܙܡܚ ܡܢ ܕܗܝ company ܕܫܩܠܐ ܠܗ ܒܢܝܬܐ، ܐܝܢܐ ܒܥܝܚ ܩܐ ܝܪܚܐ ܕ6 ܦܪܩ، ܐܢ ܠܐ ܩܐ ܝܪܚܐ ܕ8 ܓܪܓ ܦܪܩܚ ܠܗ. So، ܚܝܠܐ ܕܐܠܗܐ. ܗܠܒܬ، ܐܝܟ ܕܝܕܥܝܬܘܢ إنه ܓܘܢܚܐ ܕܦܪܡܬܐ ܕܣܡܝܠܐ ܝܠܗ ܗܘܝܐ ܒܫܢܬܐ 1933 ܒܝܕ ܐܝܕܐ ܕܫܘܠܛܢܐ ܕܥܝܪܩ ܥܕܢܐ ܕܝܗ. ܐܠܦ̈ܐ ܒܢܝ̈ ܐܘܡܬܢ ܡܢ ܣܘܪ̈ܐ ܘܓܘܢܩ̈ܐ ܘܚܡ̈ܬܐ ܘܒܟܬܬ̈ܐ ܝܠܗ ܐܬܝܐ، ܦܝܫܐ ܣܗܕ̈ܐ ܓܘ ܕܐܗܐ ܓܘܢܚܐ، ܩܘܪܒܐ ܕ3000 ܓܢܬ̈ܐ ܦܝܫܐ ܝܠܗ، ܝܥܢܝ، ܣܗܕ̈ܐ. ܗܠܒܬ ܥܠܬܢ ܦܫܡܬܐ ܝܠܗ، ܗܠ ܗܕܝܐ ܥܝܪܩ ܘܚܘܟܡܐ ܕܥܝܪܩ ܘܦܪܠܡܢ ܕܥܝܪܩ ܠܐ ܝܠܗ ܡܘܕܝܐ ܒܐܗܐ ܓܘܢܚܐ. ܒܝܘܚ ܩܘܪܒܐ ܥܕܢܐ ܐܗܐ ܓܘܢܚܐ ܦܐܫ ܡܘܕܝܐ ܡܢ ܚܘܟܡܐ ܕܥܝܪܩ، ܩܕ ܡܛܝ ܐܢܐ ܐܢܫ̈ܐ ܕܐܢܐ ܣܗܕ̈ܐ ܘܩܕ ܡܛܝ ܠܚܩܘܝܬܝܗܝ. ܐܢܐ، ܝܥܢܝ projects، ܐܢܐ مشاريع ܪܒܐ ܐܢܢܩܝܐ ܝܠܗ ܩܐ ܒܢܝ̈ ܐܘܡܬܢ، ܐܘ ܡܢܕܝ ܩܕܡܝܐ ܡܝܩܪܬܐ ܕܣܗܕ̈ܐ ܝܠܗ. ܐܘ ܡܢܕܝ ܬܪܝ ܝܠܗ ܚܕܐ ܕܘܟܬܐ ܐܢܐ ܚܫܒܢܗ ܡܐܟ ܡܕܪܫܬܐ ܩܐ ܡܠܦܬܐ ܕܒܢܘܢ̈ܐ ܘܒܢܬܢ، ܝܠܘܦܢ، ܩܕ ܐܬܝ ܐܟܐ ܚܙܝ ܟܡܐ ܝܠܗ، ܟܡܐ ܚܘܝܐ، ܝܥܢܝ ܗܘܐ ܠܗ، ܝܥܢܝ ܒܝܚܚ ܕܡܐ، ܕܒܝܚܚ ܕܡܐ ܩܐ ܕܐܝܐ ܐܪܥܐ، ܕܒܝܚܚ ܕܡܐ ܩܐ ܕܐܘܐ ܫܡܐ. ܗܠܒܬ ܐܢܐ ܐܬܝܐ ܠܗ ܩܛܠܐ ܝܗܘܐ ܐܬܘܪ̈ܝܐ. ܒܣ ܝܗܘܐ ܐܬܘܪ̈ܝܐ ܐܬܝܐ ܩܛܠܐ. ܦܐ ܐܢܐ ܕܝܠܗ ܦܝܫܐ ܣܗܕ̈ܐ، ܓܪܓ ܝܕܥܝ ܒܢܝ̈ ܐܘܡܬܢ، ܓܪܓ ܝܕܥܝ ܒܢܘܢ̈ܐ ܘܒܢܬܢ، ܟܡܐ ܗܘܝܚ ܕܒܝܚ̈ܐ، ܗܠ ܐܝܓܗ ܕܐܚ ܡܛܝ ܠܗܝ ܐܙܕܘܬܐ. ܐܝ ܪܒܐ ܐܢܢܩܝܬܐ ܝܠܗ، ܘܓܪܓ ܐܢܐ genocide ܘܐܢܐ ܦܪܡܐ ܕܐܬܝ، ܝܥܢܝ ܓܪܓ ܗܘܝ ܡܘܩܪܝܐ ܓܘ مناهج دراسية ܐܟܐ ܓܘ ܐܩܠܝܡܐ ܘܓܘ ܥܝܪܩ. ܩܕ ܒܘܫ، ܝܥܢܝ ܡܘܕܚ ܥܡܐ ܕܝܢ ܘܥܡܐ ܐܚܪܢܐ ܕܝܘܚ ܚܝܐ ܡܚܕܕܐ ܓܘ ܕܐܗܐ ܐܪܥܐ، ܝܘܚ ܕܒܝܚܐ ܕܡܐ ܡܚܕܕܐ، ܗܠ ܐܝܓܗ ܕܐܚ ܡܛܝ ܠܗܝ ܐܙܕܘܬܐ. ܗܠܒܬ ܝܠܗ ܚܕ project سياحي ܙܐ، ܚܫܒܬܝ إنه ܓܘ ܕܥܬܝܕ ܪܒܐ سياح ܕܐܬܐ ܠܢ ܡܢ ܒܪܝܐ ܕܐܬܪܐ، ܕܐܬܝ ܠܐܘܐ، ܠܐܝ ܕܘܟܐ، ܐܝܬ ܚܕ monument ܓܘ ܕܐܘܐ complex، ܐܝܬܢ ܚܕ exhibition، معرض، ܕܗܘܐ عرض ܕܚܕܟܡܐ ܫܟܠ̈ܐ ܘܚܕܟܡܐ ܫܟܠ̈ܐ، ܝܥܢܝ، ܬܫܥܝܬܢܝ̈ܐ ܒܘܬ ܕܐܗܐ ܦܪܡܐ، ܒܘܬ ܡܘܕܝ، ܕܐܟܝ ܝܠܗ ܗܘܝܐ ܐܗܐ ܦܪܡܐ. ܕܐܟܝ ܝܠܗ ܐܢܐ ܐܢܫ̈ܐ ܦܝܫܐ ܝܠܗ، ܝܥܢܝ ܦܝܫܐ ܝܠܗ ܒܙܠܘܡܝܐ، ܡܦܘܠܛܐ ܝܠܗ ܒܪܝܐ ܕܐܬܪܐ. ܚܝܐ ܝܠܗ ܓܘ ܚܒܘܪ. ܗܠ ܝܗܘܐ ܓܘ ܣܡܝܠܐ. ܦܪܝܩܐ ܝܠܗ ܙܝܠܗ ܓܘ ܚܒܘܪ. ܐܢܐ ܡܬܘ̈ܬܐ ܕܚܒܘܪ. ܦܐ ܐܝܐ ܓܪܓ ܗܘܝܐ ܡܘܕܝܬܐ ܟܠܗ ܓܘ ܕܐܘܐ exhibition. ܗܪ ܒܬ ܗܘܝܢ ܚܕܐ ܕܘܟܬܐ ܙܐ ܟمدرج، ܗܘܝܐ ܠܢ ܕܘܟܬܐ ܕܦܘܢܕ̈ܐ ܫܡܠܐ، ܡܠܬܐ ܫܡܠܐ ܘܚܕ مقبرة افتراضية ܙܐ ܗܘܝܢ ܓܘ ܕܝܗ، بالإضافة إلى حدائق، ܝܥܢܝ ܚܕ ܡܢܕܝ ܐܢܢܩܝܐ ܕܗܘܐ، ܘܚܕ ܡܢܕܝ ܠܚܘܡܐ ܩܐ ܫܡܐ ܕܣܡܝܠܐ. ܗܝܬܘ ܒܣܝܡܐ ܪܒܐ. ܓܢܝܬܐ ܕܫܡܫܐ ܐܕܝܘܡ، ܐܗܐ ܫܘܦܐ ܠܐ ܝܠܗ ܐܪܥܐ ܥܝܕܝܬܐ ܒܠܚܘܕ، ܐܠܐ ܦܝܫ ܠܗ ܕܟܪܐ ܚܕܬܐ ܘܐܫܛܪܐ ܡܬܘܡܝܐ، ܡܚܙܘܝܐ ܘܡܚܬܘܬܐ ܩܕ ܣܗܕ̈ܐ ܕܣܡܝܠܐ ܐܦ ܐܢ ܡܫܘܢܝܐ ܒܪܘܚܐ، ܐܝܢܐ ܦܝܫܢ̈ܐ ܝܢܐ ܒܕܟܪܝܗܝ ܕܒܬ ܦܐܫ ܪܡܐ ܘܚܝܠܢܐ ܓܘ ܕܐܗܐ ܟܐܦܐ. ܡܢ ܣܡܝܠܐ، ܫܒܠܐ ܒܟܡܘܐܝܠ، ܢܘܗܕܪܐ TV.